ມາແລ້ວຈ້າ ໜຶ່ງຄົນ ສອງຄົນ. ສະບາຍດີພີ່ນ້ອງ. ເຮີ້ຍ ຄ້າງໝໍໄວ້ຕັ້ງແຕ່ບ່າຍ 4 ໂມງແລງ ເຮີ້ຍ ເປັດບໍ່ໄດ້ມາ. ຊິມາກິນນ້ຳຕົ້ມນີ້ແຫຼະ ບໍ່ໄດ້ມີເປັດດອກ ກິນນ້ຳບໍ່ຄ້າງວ່ານີ້ແຫຼະ ເປັດບໍ່ໄດ້. ຄ້າງໝໍເຕົາໄວ້ຕັ້ງແຕ່ 4 ໂມງແລງພຸ້ນເດ້ເຮີ້ຍ. ນ້ຳໝໍແຫ້ງສາມເທື່ອຍັງບໍ່ເຫັນເປັດ ນີ້ນະ. ບໍ່ພໍຖ້າຈັບມາແທນດີບໍ່ ຈັບມາໂຄຍແຫຼະ ເປັນຫຍັງມາກິນກ່ອນ ຈະເອົາໄປແທນ. ໄປເອົາງົວນາງແຫຼນມາເຜົາກ່ອນ ເປັນຫຍັງ? ພຸ້ນໄປເບິ່ງກອງໄຟ ເປັນຕາເຜົາງົວແລ້ວນະ. ເພາະຢືມກ່ອນຕິ. ອີແຫຼະ ອີແຫຼະ ບໍ່ຢູ່ ຖຽງພຸ້ນ ຖຽງແຫຼນະ ອັນນີ້ນະຖຽງ. ພາກັນໄປໃສມາແຕ່ບ້ານນີ້? ໂອ້ຍ ຂີ້ຝຸ່ນໄດ້ມາເສັ້ນນີ້ນະ ໂພດໂພ. ເຂົາລົດຫຼາຍ ລົດແກ່ຂີ້ດິນນະ ໂອ້ ເຮີ້ຍ ລົດພັດລົດແກ່ຂີ້ດິນມາຕັ້ງແຕ່ອັນນັ້ນເນາະ ລົດຫີນມາແຕ່ອັນນັ້ນແໝ ລົດຫີນເຂົາກໍແກ່ເສັ້ນນີ້ເນາະ ແກ່ໄວ້ແຕ່ນາພອງແມ່ນບໍ່? ແກ່ນາພອງອອກ ແກ່ນາພອງອອກນາຄຳນົນນີ້ເນາະ ລົດຫີນນະ. ຄົນນີ້ລົດຫີນທ່ຽວ ຜູ້ອື່ນນະບໍ່ຕົກດອກ ເຈົ້າຂອງມັນຊິຕົກນະ. ໃຄດອກ ບໍ່ທັນມີນ້ຳ ເຮີ້ຍ ມັນມີນ້ຳນະ ເປັນຕາລະວັງ. ແລ້ວຂ້າຕູບມາ ແລ້ວເຂົ້າມາທາງໃດຊະ? ເຂົ້າມາພຸ້ນເດ້ ເຂົ້າທາງເຮືອນບ່າວອອຍເດ້ ທາງເຮົາຂີ່ລົດເຂົ້າມາແລ້ວ. ເພິ່ນຄືຈັ່ງໃຫຍ່ຢູ່ຕູບເພິ່ນນະເນາະ. ໃຫຍ່ໃດ ຊົງມັນໃຫຍ່. ນາງຍ່າງໄປເອົາຫຍັງບໍ່ບຸ ນາງຍ່າງເມືອເຮືອນ. ຫາພື້ນໃຫຍ່ມາເກາະໄຟ ມື້ນັ້ນນະພາກັນນອນເສີຍໄດ໋. ສະອອນໄດ້ມີລັອກໃຜລັອກມັນ. ງາມເນາະ ຕົວວ່າບໍ່ ພໍດີງາມ ແບບວ່າ ຖືວ່າບໍ່ແຄບ ແລ້ວກໍບໍ່ກວ້າງເກີນ ພໍດີງາມ ພໍດີຄັກອີ່ຫຼີອະ ລັອກໃຜລັອກມັນ. ອັນເດ້ ລຽງກັນມາເລີຍຊາຍ. ອັນນີ້ຂອງສາວບຸນ ຕົວນີ້ ສາວບຸນ ແລ້ວກໍຂອງສາວລຸນ. ໄດ້ໜ້າທາງພຸ້ນລະເນາະ ລັອກໃຜລັອກມັນ ພໍດີງາມ. ຄືລັອກຂອງອຳມາລາແຮ່ງກໍພໍດີງາມເລີຍນະ. ຄັນວ່າຊິກວ້າງເກີນກໍບໍ່ເກີນ ພໍດີງາມ. ແມ່ນາງມາເຮັດຮົ້ວນີ້ແຮ່ງງາມຄັກແຫຼະ. ໄດ້ຄືກັນເບິດເນາະ. ຈັກນາງໄປເອົາຢູ່. ອ້າວ ມານັ່ງຫຼິ້ນຖ້າເປັດມາ ເປັດກະຖ້າບໍ່ເອື້ອມາພຸ້ນແລ້ວ. ຈັກຍາມໃດ ຈັກຍາມໃດ ກໍຍັງຖ້າເຈາະສ້າງຢູ່. ທຸ່ມໜຶ່ງ 2 ທຸ່ມ ເພາະວ່າ ປ້າເຮີ້ຍ ຮອດພຸ້ນຕິ ຄັນຮອດພຸ້ນນະ ທຸ່ມໜຶ່ງ 2 ທຸ່ມ ເພື່ອເຮັດອີກ ຊິບໍ່ທ່ຽງຄືນຈະໄດ້ກິນບໍ່? ຫາເກັບຜັກກ່ອນຈ້າ ເກັບບັກແປັບໄປນຽນເນາະ. ຜັກກະງາມ ງາມຈ້າ ຜັກບົ້ງມັນຕ້ອງເກັບ. ຜັກບົ້ງແມ່ນະ ມັນເລີ່ມເຫຼືອງແລ້ວ ບໍ່ຂຶ້ນ ມັນເລີ່ມແກ່ແລ້ວ. ແມ່ນ ເຮົາຕ້ອງເກັບ ເກັບແລ້ວມັນແຕກໃໝ່ ແລ້ວໃຫ້ຍອດມັນຂຶ້ນໃໝ່ ມັນຈັ່ງງາມ. ນີ້ນະຍອດງາມງາມ. ມີໃຜກິນຄ່ະ ຕັ້ງແຕ່ມາແຕ່ພະລາມາກິນຈ້າພີ່ນ້ອງຄ່ະ. ປູກແລ້ວບໍ່ມີຜູ້ກິນຈ້າ ເຂົາໂອ້ ຄືບໍ່ ຊ່ວງນີ້ບໍ່ໄດ້ກິນໝູກະທະ ບໍ່ຈັກຊິບໍ່ໄດ້ເຫັນຕັດຈັກເທື່ອ. ສົງໄສມັນບໍ່ໄດ້ກິນໝູກະທະນັ້ນແຫຼະ ໄປກິນໝູກະທະກໍຊິຖືກຕັດແລ້ວແຫຼະ. ຜັກບົ້ງ ຜັກບົ້ງນະກິນ ແຕ່ຍາມກິນໝູກະທະກໍຫັ້ນບໍ່ມີຜູ້ກິນ. ແມ່ນ ບໍ່ໄດ້ກິນ. ເພິ່ນບໍ່ຄ່ອຍກິນຜັກປານໃດ ແຕ່ພໍ່ຫຼ້ານະມັກກິນຜັກພີ່ນ້ອງ. ມາຫາເກັບຜັກໄປໄວ້ກິນກ່ອນ. ເອົາເວລາເກັບໄປແຕ່ຜັກຫອມ. ໂອ້ ຄະນ້າກຳລັງງາມ ແຕ່ປາຍມັນແກ່ແລ້ວ ມັນຂຶ້ນຈັກໜ້ອຍ ເກັບໄປຂາຍໂລດ. ຂາຍກໍມັນບໍ່ມີຜູ້ຊື້ເຈ້ ຂາຍຕະຫຼາດອາທິດນີ້ເດ້ 5 ບາດກໍຍາກຜູ້ຊິຊື້ ເຫຼືອມາຄືເກົ່າ. ປີບ ເຂົ້າໂພດ ໃຜຄືມາງາມແທ້ນີ້ນະ ກໍງາມເກີນ. ປ້າ ປ້າ ເຂົ້າໂພດ ງາມສະເໝີຄັກແທ້ເນາະ ສົມກັບດູແລຄັກດູແລແນ່ອີ່ຫຼີ. ງາມເຂົ້າໂພດເດ້. ສີດ ບໍ່ແມ່ນສີດພະຍາສຳລິດເດ້ນີ້ນະ ສີດ ພັນຕະໂກລາວເດ້. ເອີ ມີແຕ່ສີດພະຍາສຳລິດເດ້ນີ້ນະ. ງາມເນາະ. ສີດ ງາມສະເໝີເດ້ ໃຄຢູ່ແມງບໍ່ລົງ ງາມປານນີ້ ສອງສາມມື້ແລ້ວ ງາມອີ່ຫຼີ ປຸຍທາງໃບ ອໍ ໄອ້ເບາະ ຮໍໂມນເບາະ ປຸຍທາງໃບເບາະ ເອີ ປຸຍທາງໃບອັນນີ້ນະ 7 ມື້ສີດເທື່ອໜຶ່ງ ອໍ ເອົາ ໃຜເປີດນ້ຳນີ້ ເຂົາປິດແລ້ວເດ້ ງາມແຕ້ໆ ງາມແຕ້ງາມວ່າ ສີດປຸຍທາງໃບ ເລີ່ມອອກດອກແລ້ວເນາະ ເອີ ເລີ່ມເໜັບຜັກແລ້ວນີ້ ແມ່ນ ເລີ່ມແລ້ວບາດ ເລີ່ມເໜັບຜັກແລ້ວ ສີດປຸຍກໍບໍ່ໃສ່ຜ້າປິດປາກໄດ້ບໍ່? ບໍ່ ມັນບໍ່ແມ່ນນະ ປຸຍອັນນັ້ນເດ້ ເອີ ກັບປຸຍກໍດີຄືກັນໄດ໋ ມັນລືມລົງມານີ້ແຫຼະ ເອີ ງາມແທ້ໆ ເຂົ້າໂພດເພິ່ນນະ. ມັນກໍງາມໂພດ ບັກເຂົ້າໂພດນີ້ນະ ໂພດມ່ວງ ຫາກບັກໂພດມ່ວງປີກ່ອນນະກິນນະ ຂ້ອຍວ່າຂ້ອຍບໍ່ແຊບ ຂ້ອຍວ່າ ເຈົ້າວ່າມັນແຂງ ຂ້ອຍວ່າ ວ່າມັນແກ່ບໍ່ ຫຼືວ່າເຮົາກິນແກ່ໂພດ ລອງເບິ່ງເປັນ ປູກລຸ້ນສອງ ເປັນເຮົາກິນແກ່ໂພດບໍ່ຈັກເນາະ ປ່ຽນພັນໃໝ່ ເອົາພັນໃໝ່ບາດນີ້ນະ ປີກ່ອນບັກໂພດມ່ວງກໍຢາກແກ່ ຂ້ອຍວ່າ ເອີ ລອງເບິ່ງ ມັນບໍ່ຢາກຫວານ ມັນ ບໍ່ໄດ້ກິນຄັກຫັ້ນເດ້ ງາມອີ່ຫຼີ ມັນກໍພີ່ນ້ອງ ຊິບໍ່ງາມ ບໍ່ໄດ້ມື້ ແຕ່ລະມື້ຢູ່ແຕ່ໃນສວນ ເອີ ພໍ່ໃຫຍ່ຊ້າງລາວບໍ່ໄດ້ອອກຈາກສວນ ເພື່ອຊິໄປ ໂລດ ບຳລຸງຢູ່ຊະ ບຳລຸງຢູ່ບໍ່ແລ້ວບໍ່ເລີກຢູ່ຊະ. ຖົ່ວລັນເຕົາ ຖົ່ວລັນເຕົານາງກຳລັງເປັນພີ່ນ້ອງ ຂ້ອຍບໍ່ເຄີຍປູກຈັກເທື່ອ ແຕ່ເລື່ອງມັກກິນ ຂ້ອຍມັກກິນ ມັກກິນໄອ້ຖົ່ວລັນເຕົາ ຖ້າເບິ່ງມັນອອກມັນຊິເປັນແນວໃດ ຫາກໍເຄີຍເຫັນຕົ້ນຖົ່ວລັນເຕົາ ເກັບຜັກໄປກິນກ່ອນເດີ. ທາງໜຶ່ງມັກກິນຜັກ ທາງໜຶ່ງບໍ່ມັກກິນຜັກ ຜັກກາດຫີນມັນຢາກແກ່ແລ້ວ ຢາກແກ່ແລ້ວ. ຢາກແກ່ແລ້ວເນາະ. ຢາກແກ່ແລ້ວພີ່ນ້ອງ ເກັບໄປກິນກັບເລືອດແປງເປັດຈ້າ. ແຕ່ຜູ້ອື່ນຈະກິນນຳຢູ່ບໍ່ຄະ? ແຕ່ນາງນະກິນອີ່ຫຍັງກໍຕ້ອງມີຜັກ ແມ້ແຕ່ຜັດກະເພົາຍັງຕ້ອງມີຜັກເລີຍ ເພາະວ່າຜັກສີຂຽວນີ້ມັນຊິຊ່ວຍເລື່ອງສຸຂະພາບໄດ້ຫຼາຍເດີຈ້າ. ຄລໍໂຣຟິວຊັ້ນເລີດ ມາໝົດແລ້ວຄ່ະ. ເກັບຜັກມາລ້າງ ຜັກບຸ້ງ ສະອອນແຕ່ນີ້ແຫຼະນີ້ ນີ້ ເຂົາເຈົ້າບໍ່ຄ່ອຍມັກກິນ ຂ້ອຍພັດມັກ ມັກຄຸຍຕຳບັກຫຸ່ງ ເວລາຕຳບັກຫຸ່ງກໍຫັ່ນລົງໃສ່ຕຳບັກຫຸ່ງພີ່ນ້ອງ ຫອມແທ້ໃດ໋. ຢາກກິນສົ້ມຜັກແປ້ນເດ້ເນາະ ແຊ່ນ້ຳໄວ້ກ່ອນຈ້າ. ຖ້າ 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 ຖ້າຄ່າ ຖ້າຄ່າ. ຈັກໜ່ອຍ ບ່າວເອື້ອເພິ່ນຍາກວຽກເນາະ ເພິ່ນເຈາະນ້ຳ ຄືຊິແລ້ວມື້ໃຫ້ມັນແລ້ວມື້ນີ້ເລີຍບໍ່ຈັກເນາະ ຈະວ່າໃຫ້ແລ້ວມື້ນີ້ເລີຍບໍ່ຈັກ. ເຈາະມັນກໍແລ້ວມື້ນີ້ລະເຮີ້ຍ. ຮອດແລ້ວນ້ຳນະ ຈັກພັນເຮີ້ຍ. ໂອເຄ ກະພີ່ນ້ອງຊິຝາກບັນຍາກາດໄວ້ສ່ຳນີ້ລະຈ້າ ພົບກັນຄລິບໜ້ານະຄະ ບາຍບາຍຈ້າ. ລໍຕໍ່ໄປຄ່ະ ຕົ້ມໝໍ້ຕັ້ງແຕ່ 4 ໂມງແລງ ກະນາງອຳມາລາບອກວ່າຢ່າຟ້າວ ຢ່າຟ້າວ ຕະກອງໄຟນີ້ເປັນຕາເຜົາງົວ. ດຽວເພິ່ນຊິເອົາເປັດຂຶ້ນມາສົ່ງກ່ອນ. ອໍ ເຮົາເຮັດຖ້າ ໃຫ້ເຮົາເຮັດຖ້າ ພໍດີເພິ່ນມາກໍກິນເນາະ. ກໍດີຄືກັນ ມັນຊິບໍ່ໄດ້ເດິກດື່ນ. ແມ່ນ. ເດິກດື່ນແລ້ວມັນກໍຊິ ຜູ້ໃດຍາກວຽກກໍຍາກໄປ ເຮົາກໍເຮັດຖ້າ. ແມ່ນ. ມືດເປັນຮຸ່ງເຍືອງ. ແມ່ນ ໃຄດອກ ມີໄຟຟ້າແລ້ວຈ້າ. ໄຟແລ້ວ. ໄຟກໍເຂົ້າແລ້ວຮຽບຮ້ອຍ ແລ້ວເບິດທຸກຢ່າງ. ດຽວຊິຍ່າງໄປເອົາໄຟໂຊລາເຊວມາຕິດ. ໄຟມັນເອົາມາຈັກດອກ ສະດອກດຽວ. ໃຫ້ເຂົາຕູບເຈົ້ານີ້ຈັກໝື່ນ. ມັນເໜັງມາໄກເຕີບເດ້ເຮີ້ຍ. 18,000. ເໜັງມາໄກເຕີບເດ້. ດຽວນາງຕູດກໍຊິອັນນີ້ຄືກັນນັ້ນແຫຼະເຮີ້ຍ ຍອດວິວກໍດີໆ. ວ່າສະອອນກອງໄຟເດ້.